ສະຫວັດດີວັນເຂົ້າພັນສາຈ້າ. ສຳລັບມື້ນີ້ເຮົາກໍມີທຣິບໄປເບິ່ງແຫ່ທຽນຢູ່ອຸບົນລາຊະທານີ. ແຕ່ວ່າປີນີ້ເປັນປີທີ່ພິເສດແດ່ ເພາະວ່າເຮົາມີຜູ້ຊາຍໄປນຳຈ້າ. ທຸກປີນັ້ນກໍໄປກັບພີ່ກັບນ້ອງເນາະ ກັບຍາດພີ່ນ້ອງ. ເຮົາຈະເດີນທາງຈາກອຳເພີເບັນຈະລັກ ກໍຈະຜ່ານອຳເພີໂນນຄູນ ແລ້ວກໍອຳເພີສຳໂຮງ ເພາະວ່າບ້ານເຮົານັ້ນມັນຢ່ອນມາທາງອຸບົນພີ້ລະ. ແຕ່ວ່າຖ້າໄປສີເກດນັ້ນໄກໆເດ້ ແຕ່ວ່າມາອຸບົນນີ້ໃກ້ໆ ແລ້ວກໍມາງ່າຍໆ. ຕອນນີ້ເຮົາກໍຮອດໃນເມືອງແລ້ວ ແຕ່ວ່າໃນເມືອງນັ້ນກໍຄືງຽບແຮງ ລົດໄປໃສເບິດ. ເຮົາຄິດວ່າລົດພຸ້ນລະເດີ ກໍຊິໄປຕຸ້ມກັນຢູ່ໝ່ອງເຂົາແຫ່ທຽນພຸ້ນລະເນາະ ຫຼືວ່າຄົນອຸບົນເພິ່ນບໍ່ຄ່ອຍຢູ່ບໍ ເພິ່ນຢຸດຍາວ ເພິ່ນອາດຈະໄປທ່ຽວທາງອື່ນກໍໄດ້ເນາະ ເພາະວ່າເພິ່ນເບິ່ງແຫ່ທຽນແບບຄືຊິເບື່ອແລ້ວຫັ້ນນະ ເພາະວ່າມີທຸກປີ. ສ່ວນມາກກໍຈະເປັນນັກທ່ອງທ່ຽວທີ່ມາຈາກຈັງຫວັດອື່ນລະເນາະ. ມື້ນີ້ເພິ່ນກໍຊິມີການແຫ່ທຽນເປັນມື້ສຸດທ້າຍ ເພາະວ່າເຮົານັ້ນຕັ້ງໃຈວ່າຊິມາມື້ນີ້ຢູ່ແລ້ວ ວັນທີ 30 ກໍຕັ້ງໃຈວ່າຊິມາເບິ່ງຍາມມື້ແລງນີ້ລະ ມັນຈັ່ງບໍ່ຮ້ອນວ່າຊັ້ນ. ແຕ່ວ່າຜົນປາກົດວ່າ ຄຶ້ມຟ້າຄຶ້ມຝົນ ຝົນກໍກຳລັງຊິຕົກ. ບັດທີນີ້ຕອນນີ້ກໍເວລາປະມານບ່າຍໂມງກວ່າໆ ເຮົາຕ້ອງໄປເຊັກອິນຢູ່ໂຮງແຮມ. ຈາກນັ້ນກໍຊິຈອດລົດໄວ້ໂຮງແຮມ ແລ້ວກໍຊິພາກັນຍ່າງມາພີ້ລະ ງານພີ້ລະ. ກໍເຊັກເບິ່ງໄລຍະທາງແລ້ວປະມານ 2 ກິໂລຈ້າ ກໍຈະຍ່າງເນາະ ເພາະວ່າຍ່າງ 10 ໂລເຮົາກໍຍ່າງມາແລ້ວ 2 ໂລນີ້ຈິບໆວ່າຊັ້ນ. ຕອນນີ້ກໍອ້ອມມາ ເຂົາກໍກຳລັງຕັ້ງຂະບວນ ໜ້າຈະເປັນຂະບວນສຸດທ້າຍຂອງລອບເຊົ້າລະມັ້ງນີ້. ມື້ນີ້ເຮົາຄິດວ່າລົດຊິຕິດຄັກໆ ແຕ່ວ່າບໍ່ແມ່ນຈ້າ. ເຂົາບອກວ່າມື້ວານນັ້ນລົດຕິດແຮງກວ່ານີ້ວ່າຊັ້ນ. ຕິດເປັນຊົ່ວໂມງ ແຕ່ວ່າມື້ນີ້ເປັນມື້ສຸດທ້າຍ ຄົນກໍບໍ່ຄ່ອຍຫຼາຍປານໃດ. ນີ້ເຮົາກໍມາຮອດໂຮງແຮມແລ້ວ ບາດນີ້ກໍຊິໄປເຊັກອິນ ແລ້ວກໍຂຶ້ນໄປຫາເຂົ້າຫ້ອງນ້ຳ ໄປຕວດຄວາມລຽບຮ້ອຍຂອງຫ້ອງກ່ອນ ເບິ່ງວ່າມັນໂອເຄບໍ່. ຫຼັງຈາກນີ້ເຮົາກໍຊິພາກັນຍ່າງໄປພຸ້ນລະ ໄປງານພຸ້ນລະ. ຈັ່ງໃດກໍຖ້າເບິ່ງໃນຄລິບຕໍ່ໄປເດີຈ້າ.